ສາວໆ ດັບໄຟໄດ້ທຸກເມື່ອ ຮູ້ຈັກຜູ້ຊາຍຄົນນີ້ກັນ. ກະສະບາຍດີເນາະ, ຂ້າພະເຈົ້າກະຊື່ວ່າ ສິນໄຊ, ຖິ່ນຖານບ້ານເກີດກະຢູ່ບ້ານຈຽງ ເມືອງກາສີ. ຖ້າຖາມວ່າອາຊີບຫຼັກໆເຮັດຫຍັງເນາະ, ກະບໍ່ໄດ້ເຮັດຫຍັງ, ຢູ່ລ້າໆ ນັ່ງກິນນອນກິນເນາະ. ເປັນຫຍັງຈຶ່ງມາລາຍການນີ້? ກະຖືວ່າຢາກໄດ້ເມຍເນາະ, ຢາກໄດ້ເມຍແລ້ວໄປລ້ຽງແມ່, ແມ່ກະເຖົ້າແກ່ແລ້ວເນາະ, ເຮັດສວນຊ່ອຍແມ່ແຫຼະ. ຖ້າສາວຄົນໃດເນາະ ຖ້າມັກຮັກໃນການເຮັດໄຮ່ເຮັດສວນເນາະ, ມັກຄວາມທຸກຍາກລຳບາກ, ກະຢ່າລືມເປີດໄຟໃຫ້ແດ່ເດີ. ຂໍຂອບໃຈ. ຜູ້ຊາຍຄົນນີ້ໃຫ້ເປີດໄຟໄວ້ ແຕ່ຖ້າໄມ່ຊອບ ດັບໄຟ. ກະຖືວ່າດຽວເນາະ, ຍັງມີອີກຂໍ້ໜຶ່ງ, ກະຖືວ່າຫຼັກໆເລີຍເນາະ, ເປັນກະເທີຍ.